ሓይሳም ወሓይሳት ምተቅብለት ተለፍዝዮን ኤሪትርያ ቃዝረት ሰላመትነ ትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሳዕድ አነ። ከዘባዕበ አርእሱ እግል አንብት። ረኢስ እስያስ አፈወርቂ ዲብ ታሪካይ አካናት ወመትሐፍ ምስር ጀውለት ወደ። እት አቅሊም ግብለት በሐር ቀያሕ እብ ሐካይም አጋር ለትሰርገረ ወራታት ዓፍየት ፍገሪቱ ሰኔት ክም ዐለት ትሸርሐ። ፈሪቅ ወጠኒ ኤሪትርያ ዲብ ደንጎባ ናይ 16 ደውረት ሩዋንዳ ሻምፕዮን እንደ ገብአ ተዐወተ። መነዘመት ኤኮዋስ ዲብ ኔጀር፣ ማሊ፣ ቡርኪና ፋሶ ወጊኒ ቅሩርቱ ለዐለት ሐዘር ክም ረፈዐቱ ሐበረት። ሐርብ ዩክሬን መትወሳዕ ዐስከርየት ሕልፍ ኔቶ ለአሰበበያ መደረት ክምቱ ጀምሁርየት ቻይና ሐበረት። መትሐምራግ ሓለት ጀው ኢትከረዐት ምን ገብእ፣ ሞት አንፋር እግል ቲዚድ ከም ቀድር ሰብ መቅደረት ድዋር ሐዘረው። ተፋሲል አክባር። እብ ዐዙመት ረኢስ ዐብዱልፈታሕ አልሲሲ፣ አስክ ምስር ናይ ሰለስ ምዕል ጀውለት ወደ ለሀላ ረኢስ እስያስ አፍወርቂ፣ ዮም ሰንበት ዐባይ 25 ፌብርዋሪ ዲብ መዲነት ካይሮ ለሀላ ታሪካይ ወናይ ደያናት አህምየት ለቡ አካናት አሳር ወመትሐፍ በጽሐ። ረኢስ እስያስ እብ ወዚር ርዝቅ ማይ ወማይ ምስር እንዴ ተላ ለወደያ ጀውለት፣ ሳትር ሰላሐዲን አልአዩቢ ወጠንያይ መትሐፍ ምሉክ ምስር፣ ከምሰልሁመ ለዐበ መትሐፍ ለከምከማቱ። ወጠንያይ መትሐፍ ምስር ገዲመት ሓለት መንበረት፣ ልባስ ወአሰርጎ ምስርይን፣ አላት ሽቁል ወብዕድ ለዐበ መትሐፍ ህዬ፣ አላፍ ስኒን ለወዳ ተሽኪል ወፈን ብናእ ናይ በዲር ምስርይን ለተርኤ ታክያት ዐባይ ተምሳል ወናይ ዕባደት ተምሳል ለብዲቡ እት ገብእ፣ መታብዐት ወሰብ ምህነት ናይ ክልኤ ለመትሐፍ እግል ረኢስ እስያስ ወህቱ ለመርሑ ልኡክ ተውዴሕ ፋዬሕ ቀደመው እግሎም። ረኢስ እስያስ ዲብ ክታብ አራእ ዐባይ ጋሻ እትለ ከትበዩ ረአይ፣ እግለ ሼቅየቱ ወሔፍዘቱ አሰናይኩም ቤላ። ረኢስ እስያስ አፈወርቂ ሰልፈይት አምዕል ናይላ ጀውለት ዲብ ቀስር አልእትሓድየ ምስል ረኢስ ዐብደልፈታሕ አልሲሲ ለወደዩ ህድግ፣ ዲብ ጠወሮት ዕላቀት ወመትሰዳዳይ፣ ከምሰልሁመ ሐርብ ሱዳን፣ አምን አቅሊም በሐር ቀያሕ ወብዕድ አህምየት ሕበር ለቡ ናይ አቅሊም ወናይ ካርጅ ቀድያት ወተጠውራት ክም ሀድገው ልትዘከር። እት አቅሊም ግብለት በሐር ቀያሕ እብ ሐካይም አጋር ለትሰርገላ ወራታት ፍገሪት ሰኔት ክም ዐለት እግሉ፣ ፈሬዕ ውዛረት ዓፍየት ለአቅሊም እት ዮም 23 ፌብርዋሪ ዲብ መዲነት ዐሰብ እት ሰነት 2023 ለትሰርገላ በራምጅ እግል ጌመሞት ወዲብ ናይ ሰነት 2024 እግል ሀዲግ እትለ ወደዩ እጅትማዕ ሐበራ። መስኡል ለፈሬዕ አሰይድ የማኔ ጸጋይ እትለ ቀደመዩ ተቅሪር፣ ለአቅሊም ለሀላ እግሉ ጆግራፍያይ መካሪት ወርሕብነ እብለ ኦሮት እንክር ዲብ ቀወሺ ለኢትከምከማ ደገጊት እብለ ካልኣይ እንክር ህዬ፣ ምን መአሰሳት ዓፍየት እንዴ ሬመው ለሀለው እንዴ ትገየሳ ለልትሀየብ ክዳማት ዓፍየት እት አካኑ እንዴ ሀላ፣ ዲብ ኩለን ደገጊት ሐካይም አጋር እንዴ ትነዘመው፣ ዓፍየት ሸዐብ እግል አድመኖት እብለ ገብአ ጅህድ እተ ሐልፈት ሰነት እግል ዝያድ 8000 ስካን ክዳማት ዓፍየት ክም ተሀየባ፣ ሸዐብ ክዳማት እግል ልርከብ ረዪም ምን ጊሰት ክም አባረዩ ወደሐ። ሸዐብ ዲብ ዓፍየት ባጽሓ ለሀላ ፈዛዐት ወፋህም መትነፈዖቱ እብ ዕጹፋት ክም ዐባ፣ መዓየ ለአሳሳ ነዳፈት ሕበር ዝያድ 77 ምእተይት፣ መትመዳድ ፍድኢት ህዬ 75 ምእተይት ክም በጽሐ እንዴ ሐበራ፣ ዲብ ኩለን እዳራት ደዋዬሕ መትጸበር ዐመሲ እግል ብንየት ስካን ለአርአዋ መሻረከት ፋዝዐት እንዴ ሐመዳ፣ ዕልብላ ዲብ መርከዝ ዓፍየት መራዐየት ቀደም ወሊድ ለወድያ እማት ምስላ ዲብላ መአሰሳት ለወልዳ እግል ልትነዘም ጅህድ ናይ ኩሎም ጅሃት እግል ልተረድ አትፋቀዳ። ዲብላ እጅትማዕ እብ መስኡሊን ምዴርያት ወውሕዳት ዲብ ዛሂረት ለለዐዱ ወለኢለዐዱ ሕማማት፣ ክደማት ፈርማሲ፣ ላቦራቶሪ ወጠወሮት መቅደረት አዳም ወመትወሰዕ አላት ለከስስ ተቃሪር ልትቀደም እት ሀላ፣ እብ መሻርከት ህዬ አስእለት ወአራእ ቀርባ። ምዲር ዓም ቅስም ክዳማት እጅትማዕየት አቅሊም ግብለት በሐር ቀያሕ አሰይድ ሑመድ ዐሊ ዲብ ካቲማለ ጌማም እትለ አስመዐያ ከሊመት፣ ክዳማት ዓፍየት እንዴ ትወሰዓ መትመዳድ ዓፍየት መዋጥኒን እግል አድመኖት ትሉሉይ ጅሁድ ክም ገብእ እንዴ ሸርሐ፣ መሻክል ዓፍየት ለለአተሉ ኤዝየት ለመድ እግል ልትከርዖ መዓወነት ናይ ኩሎም ጀሃት እግል ቲዚድ ተሐሰበ። መአሰሰት እንሱስ ወአዝረአት ክም ክፋል ናይላ እግል ሒን ከረም ገብእ ለሀላ መዳሊት ዲብ ምዴርየት ሰንዓፌ እብ ዐውል ራተ እብ ትራክተራት ክዳማት ሐርስ ተሀይብ ህሌት። ለምን ክፍለት ናይ ወሬሕ ፌብርዋሪ እብ 18 ትራክተራት ዲብ 13 እዳራት ደዋይሕ ልትሰርገል ለሀላ ወራታት እት መደት ሳዐት እብ 175 ነቅፋ ከምቱ፣ እሊ ህዬ ሐረስቶት እግል ስድየት እብ ሰዳይት ሕኩመት ለገብእ ከምቱ፣ ለሽቅል ታብዕ ለሀላ ነፈር ለመአሰሰት አሰይድ ጸጋይ ክዳኔ ሐበራ። በዐል መቅደረት ዐማር ብቅል አሰይድ ዑቅባይ መብራህቱ እብ ጀህቱ፣ እብ መአሰሰት እንሱስ ወአዝረአት ልትሀየብ ለሀላ ክዳማት ራትዕ ናይ ሐርስ ራብዓይ ዶሉ ከምቱ ሐቆለ ሐበራ፣ ዮም ዓመት ሐድ 1200 ሄክታር እግል ልትሐረስ ስታት ክም ሀላ፣ ወዲብ ወክድ ሰኒ ሰበት መጽአ ህዬ ለሔሳ ክዳማት ክም ለሀይባ ደማነቱ ሸርሐ። ሐረስቶት እብ ተረቶም ለገብአት እግሎም ሰዳይት ሐቆለ ሐመደው፣ ልትሀየብ ለሀላ ክዳማት ለእብ አብዕረት ምን ለዐል ለዐል እንዴ ተሐረሳ፣ ነሽፍ ለጸንሐ እርድ ሐርስ እንዴ ሐንፈላ ሰበት አፍገረዩ፣ እት ወክድ ዘሪእ እብ አብዕረት ለገብእ ሐርስ ክም ሳህለዩ ወድሐው። መፈወድየት ዓዳት ወርያደት ኤሪትርያ እብ ዲዛይን ወክርን እግል መደት ሐምስ ወሬሕ ለአድረሰቶም ምን ፍርቀት ዓዳት ቅዋት ድፋዕ ወመአሰሳት ሕኩመት ለመጸው ሐምስ አዋልድ አንሳት ለብዲቦም 51 ሸባባት እት ዮም 24 ፌብርዋሪ ዲብ አስመረ አድሐረት። መመቅረሓይላ ተእሂል አሰይድ ዮናስ አፈድሽ ወለተእሂል ለሀበት ምን ደውለት ኔርወይ ለመጽአት አሰይዳ ማህሌት ሀብቴ እትለ አስመዐዋ ህግያ፣ ለተእሂል አተላላይ ናይላ እብ መዓወነት መክተብ መርከዚ ጀብሀት ሸዕብየት እግል ዲሞቅራጥየት ወዐዳለት ወውዛረት ማልየት ዐማር ወጠን ልትሀየብ ለዐላ እት ገብእ፣ ዲብ ተእሪክ ፈሀም ብስር ወተሽኪል ክርን ሲነመት ለአረከዛ ክም ዐላ፣ ለደረሳ እብ አሳስላ ለነሰአው ተእሂል እብ መጅሙዓት እንዴ ትካፈለው፣ አፍላም ሐጪር ክም አፍረው ሐብረው። ወኪል ደረሳ ህዬ ለተሀይበዮም ተእሂል ዲብላ መጃል ለዐለ እግሎም ፈሀም ለአወቅል ክም ዐለ ሐቆላ ወደሐ፣ አምሮም እግል ለዓቡ ዲብ አካን ሽቅሎም እንዴ አቅበለው፣ እምበል ሕላሌ እብ ፍዕል እግል ልሽቀው እቡ ከምቱ አከደው። ዲብ መከለሲ ደረሳ ለዳለ እግሎም ሸሃዳት፣ ዲብ ድሩሶም ፈዳበት ለአርአው ህዬ ጀዋእዝ ምን መፈወድ ዓዳት ወርያደት ኤሪትርያ ሰፊር ዘመደ ተክሌ ወመስኡል ማሕበር ወጠን ሸባባት ወደረሳ ኤሪትርያ ሰይድ ሳልሕ አሕመድዲን ከበተው። 16ይት ዱር ሩዋንዳ ዮም እት መዲነት ኪጋሊ እብ ነያረት ዲብላ ተመ ዲቡ፣ ፈሪቅ ወጠን ኤሪትርያ እብ ደረጀት ፍረቅ ወጠን ወነዋዲ ብድራ እንዴ ተዐወተ ሻምፕዮን ገብአ። ፈሪቅ ወጠን ኤሪትርያ እትላ ናይ ዮም ናይ ደንጎባ መርሐለት ቀደም እላ እብ ብሕታ ወእብ ፈሪቅ ለአረክበዩ ሕሽመት እግል ልሕፈዝ እንዴ ቤላቱ ለአታ። እትሊ ናይ 73.6 ኪሎ ሜትር ትገልብብ ለዐለት መርሐለት ምን ፍረቅ ናይ ኤውሮጳ ትሩድ ጀርቤታት ናይ መሊጭ ገብእ ምንመ ዐላ፣ ፈሪቅ ወጠኒ ኤሪትርያ ላኪን እግል ኩሉ ጀርቤታት እንዴ አፍሸላ ለጸብጠየ አካን ሕሽመት እንዴ ሐፍዛ ተዐወተ ከሀላ። እትላ ሳምናይት መርሐለት ነፈር ናዲ ባይክ ኤንድ ዳዊት የማኔ ሳምናይ ተርቲብ እንዴ ጸብጣ ብድራሁ ለአተምም እት ሀላ፣ አክሊሉ አረፋይኔ 13ይ፣ ኦሎምፒያይ መትባድራይ መርሃዊ ቅዱስ 19ይ፣ መትከል እዮብ ህዬ ተርቲብ 20 እንዴ ጸብጠው ብድራሆም አትመመው። እብሊ ህዬ እግል ሰቦዕ መርሐለት ማልየት ሕሽመት ናይላ ብድራ ምን ገሮቡ ለየአፍገረ አክሊሉ እብ 17 ሳዐት 21 ደቂቀት ወ57 ሳንየት ለሔሳ መትባድራይ ሻብ ወለሔሳ ሻብ ወድ አፍሪቃ እንዴ ገብአ፣ እብ ፍንቱይ አካን ውቅል ራክብ ህላ። እብ ፍንቱይ እተ ሐልፈያ ሰለስ መርሐለት እብለ አርአዩ ለሔሰት በቃዐት ምን ለትፈናተው ጀሃት መተዐጃብ ለአረክበ ዳዊት ህዬ፣ ናይ እሊ ብድራ ለሔሰ መትባድራይ ወድ አፍሪቃ እንዴ ገብአ አካን ራክብ ሀላ። ዲብ ሰልፈያም መራሕል ዲብ ብድራ እንዴ ሀላ ለወድቃ ነፈር ፈሪቅ ወጠን ናሆም ዘርአይመ ታስዓይ ደረጀት እንዴ ጸብጣ ብድራሁ እትሙም ህላ። ፈሪቅ ወጠን እብ 52 ሳዐት 32 ደቂቀት ወ32 ሳንየት ምን 19 ፍረቅ ወጠን ወነዋዲ እንዴ ትወቀለ ዕዉት ናይ እሊ ብድራ ጋብእ ህላ። ምስል ፈሪቅ ወጠን ወለትፈናተያ ነዋዲ አውሮጳ ልትባደሮ ለሀለው ኤሪትርይን መትባድረት እትሊ ብድረ እብለ አርአዋ በቃዐት ዲብ ዔማታት እዕላም ለዐባ ከበር ርያደት ጋብአም ህለው። እሊ ብድራ እት ዮም 18 ፌብርዋሪ ምን ለአነብት አስክ እላ ናይ ዮም ናይ ካቲማ መርሐለት ማልያታት ለሔሳ መትባድረት ሻብ፣ ለሔሳ ሻብ ወድ አፍሪቃ ወለሔሳ መትባድራይ ወድ አፍሪቃ እምበል ኤሪትርይን መትባድረት እብ ብዕዳም ኢትለበሳኒ። እላ ዮም ለገብአት ናይ ደንጎባ መርሐለት ምን ለትፈናተያ ድወል ለመጸው ኤሪትርይን ዲብ ዐውቴ ፈሪቅ ወጠኒ ኤሪትርያ ዶሮም ዐቢ ክም ዐለ ምንላ ባካት ለበጽሐተነ ሐብሬ አፍሀመት። ምተቅብለትነ ሐቆለ ሐጨር መተዓደይት ሙሲቀት ህዬ ዲብ አክባር ካርጅ እግል ንትዓዴ። መነዘመት እቅትሳድ ምውዳቅ ጸሓይ አፍሪቃ ኤኮዋስ፣ ዲብ ኔጀር፣ ማሊ፣ ቡርኪና ፋሶ ወጊኒ ቅርርቱ ለዐለት ሐዝር ክም ረፍዐቱ ሐበረት። ለምስዳር እት ፍንጌላ መነዘመት አቅሊም ወእላ ድወል ክልቅት ለህሌት ኢመፋህመት እብ ህድግ ሐል እግል ትርከብ እንዴ ትበህላ ክም ትነስአቱ ለትሐበር ለሀላ። መነዘመት እቅትሳድ ድወል ምውዳቅ ጸሓይ አፍሪቃ እተ ሐልፈተ ሰነት ዲብላ ድወል ሐቆላ ገብአ እንቅላብ ሕኩማት ሐዝር ክም ወዴት ዲበን ለልትዘከር ቱ። ለምስዳር ለአሰቀያ ኔጀር፣ ማሊ ወቡርኪነ ፋሶ እትለ ሐልፈ ወሬሕ ጀንዋሪ ዕድውየተን ምና መነዘመት ከም ሰሕበያ ልትአመር። ቀራር ናይ ሰልሲተን ለአድወል ዲብ መነዘመት ለአቅሊም ጨቀጥ ካልቅ ክም ሀላ ናይ ቅሩብ መተቅብለት ለሐብሮ። መነዘመት እቅትሳድ ናይ ድወል ምውዳቅ ጸሓይ አፍሪቃ ዲብላ ድወል ለአጀራ መሻክል ሐል ሕኔት ትወዴ ወሱቅ ጨቅጥ ከልቅ ክም ጸንሐት ሸክዋት ልትቀደም ዲባ ጸንሐ። ለመነዘመት እቅትሳድ መዓውነት አንፋር ድወል እግል አከዶት እንዴ ትበህለት፣ እት ሰነት 1975 ክም ተአሰሰት ተቃሪር ለሐብሮ። ሐርብ ዩክሬን መትወሰዕ ዐስከርየት ሕልፍ ኔቶ ለአሰበበያ መደረት ክምቱ ጀምሁርየት ቻይና ሐበረት። ሰፊር ጀምሁርየት ቻይና ዲብ መነዘመት ምጅልስ ቅራን ዣን ጃንግ እት ዮም 24 ፌብርዋሪ ዲብ እጅትማዕ ምጅልስ አምን እትለ አስመዐያ ህግያ፣ ለክልኤ ሰነት ዋዲ ለሀላ ሐርብ መትወሳዕ ኔቶ ዲብ ምፍጋር ጸሓይ ኦሮፓ ለአትለዩ ክምቱ አፍሀመ። ለሐርብ ብህድግ ሌጣ ከም ተምም ለሐበራ ሰፊር ዣንግ ጃን፣ ለሕልፍ እግል ሐርብ ለልአትናይት ሐረከት ምን ውድየት እግል ልብጠር ተሐሰባ። ኔቶ ዲብለ ድዋራት ወድዮ ለሀላ ሐረከት እግል ኩሉ አቅሊም ናይ ምፍጋር ጸሓይ ኦሮጳ ዲብ ኢመስኩበት አምን እግል ለአትዩ ከም ቀድር ሰብ መቅድረት ዐስከርየት ለሐዝሮ ህለው። እብ አሜሪካ ለልትመራሕ ሕልፍ ኔቶ ዲብ ኦሮጳ ሌጣ እንዴ ኢገብእ፣ ዲብ ድዋራት ብዕድ ናይ እድንያመ አግዳ መሻክል ናይ አምን ወዐስከርየት ጋብእ ክም ሀላ ምተቅብለት ለሐብሮ። መትሐምራግ ሓለት ጀው እግል ጋብሆት ምስዳር ኢትነሰአት ምን ገብእ፣ ዕልብ ናይላ እት ሰነት 2050 እብ ሰበብ ሐፋነት ለአመይቶ አንፋር እብ ሐምስ ዕጹፍ እግል ሊዜድ ከም ቀድር ሰብ መቅደረት ድዋር ሐዝረው። ዐደድ ሐፋነት እዲና ሐቆ 20 ሰነት እብ ዕጹፍ እግል ልወስክ ከም ቀድር ለአሽሮ ሰብ መቅደረት፣ መደረት ጀሐር ወብቆት ጠቢዐትመ እግል ትወስክ ክምቱ ጌመመው ከህለው። እብ አሳስ ተቃሪር ናይ መነዘመት ምጅልስ ቅራን፣ ምስል ኢመስኩበት ሓለት ጀው እብ ባልትጻበጥ እብ ደረጀት ዐለም፣ እት ክል ሰነት ሐድ ሰር ሚልዮን ነፈር ክም መይቶ ልትሐበር። መትሐምራግ ሓለት ጀው እግል ክርዓት ገብእ ለጸንሐ እትፋቃት ካርጅ እት ፍዕል ልተርጀም ክም ይሀላ ልትሐበር። ምተቅብለትና አክባር ቀደም አተምም፣ አርእስ አክባር እግል እድገም እግልኩም። ርኢስ እስያስ አፍወርቂ ዲብ ታሪካይ አካናት ወመትሐፍ ምስር ጀውለት ወደ። እት አቅሊም ግብለት በሐር ቀያሕ እብ ሐካይም አጋር ለአትሰርገላ ወራታት ዓፍየት ፍገሪቱ ሰኔት ክም ዐለት ሸርሐ። ፈሪቅ ወጠኒ ኤሪትርያ ዲብ ደንጎባ ናይ 16ይት ደውረት ሩዋንዳ ሻምፕዮን እንዴ ገብአ ተዐወተ። መነዘመት ኤኮዋስ ዲብ ኔጀር፣ ማሊ ወቡርኪነፋሶ ወጊኒ ቅሩርቱ ለዐለት ሐዝር ክም ረፍዐቱ ሐበረት። ሐርብ ዩክሬን መትወሳዕ ዐስከርየት ሕልፍ ኔቶ ለአሰበበያ መደረት ክምቱ ጀምሁርየት ቻይና ሐበረት። መትሐምራግ ሓለት ጀው ኢትከረዐት ምን ገብእ፣ ሞት አንፋር እግል ቲዚድ ክም ቀድር ሰብ መቅደረት ድዋር ሐዘረው። ከሓይሳም ወሓይሳት ሙተቅብለትና አክባር ዲብለ ተማም፣ ምስለ ተሌ በራምጃትና መታብዐት በኪተት ዲብ ንተምኔ ንሰራሕ ምንኩም።